ཇུ་ལེ། དེ་ནས་དེ་ནི་ང་ཏང་སྤེ་ར་བཏང་ཆ་ནོག་པཱསྚ་སིམ་པལ་ཊེན་སི་སྐོར་ལ་ཧ་ལ་ལེ། པཱསྚ་སིམ་པལ་ཊེན་སི་ཟེར་ན་པཱསྚ་མིན་བུད་ཚར་ཁན་ནི་ཊེན་སི་སྐོར་ལ་ང་ཏི་སྤེ་ར་བཏང་ཆ་ནོག། སྔོན་མའི་བི་ཌིའོ་ནང་ང་ཏི་པྲེ་ཛེནྚ་སིམ་པལ་ནང་པྲེ་ཛེནྚ་ཀོན་ཊི་ནུ་སི་སྐོར་སྤེ་ར་བཏང་། དེ་ནས་ང་ཏི་དེ་རིང་བི་ཌིའོ་ནང་པཱསྚ་སིམ་པལ་སྐོར་ལ་ང་ཏི་སྤེ་ར་བཏང་ཆ་ནོག། དེ་ནས་ཊེན་སི་ནམ་ཞིག་ཡོད་ཟ་ནས་ང་ཏང་ཨི་རུལ་ཞིག་ཡོང་ནོག། དེ་བས་ན་སབ་ཇེཀྚ་ཨོབ་ཇེཀྚ་སེ་ཀེནྜ་ཝརབ་ཧ་ལ་ལེ། སུ་སུའི་ནང་ཀོ་ཕརསྚ་ཝརབ། ཇེ་སེ་ང་ཏང་པྲེ་ཛེནྚ་སིམ་པལ་ནང་ཀོ་ཕརསྚ་ཝརབ་ཡོད་ཀྱག། དེ་ནས་པཱསྚ་སིམ་པལ་ནང་ཀོ་སེ་ཀེནྜ་ཝརབ་ཡོད་ཀྱག་ཧ་ལ་ལེ། སེ་ཀེནྜ་ཝརབ་སྐྱོད་ད་སབ་ཇེཀྚ་མ་ནེ་ལས་ཅོ་ཁན་བོ། སྐྱོད་ད་ལས་ཅོ་ཁན་མིའི་མིང་ཞིག་ཡིན་འགྲོ། ཨེ་ནི་མལ་ལི་མིང་ཞིག་ཡིན་འགྲོ། ཧི་ཤི་ནའུན་པྲོ་ནའུན་ཅི་ཡིན་ནང་དོན་ནང་ཏི་སབ་ཇེཀྚ་ཟེར་ར་ནོག། ཨོབ་ཇེཀྚ་ཟེར་ར་ན། ཇེ་སེ་ཁོ་སྐུལ་ལ་སོང་ཟེར་པ་སང་སྐུལ་བོ་ཅི་ཆ་ནོག་ཟེར་ན་ཨོབ་ཇེཀྚ་ཟེར་ར་ནོག། ཁོའི་ཁར་ཇི་ཟོ་ཟེར་པ་ཁར་ཇི་བོ་ཅི་ཆ་ནོག་ཟེར་ན་ཨོབ་ཇེཀྚ་ཆ་ནོག། ཁོའི་སིལ་འདུག་ཟེར་ར་ན། ཁོའི་ཨིང་ལིཤ་སིལ་འདུག་ཟེར་ན་ཨིང་ལིཤ་པོ་ཅི་ཆ་ནོག། ཨོབ་ཇེཀྚ་ཆ་ནོག། ཁོའི་ཕུཊ་བོལ་སེ་འདུག་ཟེར་ན་ཕུཊ་བོལ་པོ་ཅི་ཆ་ནོག་ཟེར་ན་ཨོབ་ཇེཀྚ་ཆ་ནོག་ཧ་ལ་ལེ། དེ་ནས་ཝརབ་ཟེར་ན་ལས། ཝརབ་མ་ནེ་ལས་ཟེར་ར་ནོག། ལས་པོ་ཨི་ཀ་ངས་བཏང་སྟེ་ཡོད། ལས་པོ་སྣ་གསུམ་ཡོད་ཀྱག། ཕརསྚ་ཝརབ། སེ་ཀེནྜ་ཝརབ། ཐརཌ་ཝརབ་ཟེར་ཏེ་ཧ་ལ་ལེ། ཡ་མ་ནེ་པྲེ་ཛེནྚ། པཱསྚ། པཱསྚ་པར་ཊི་སི་པལ་ཟེར་ར་ནོག། ཇེ་སེ་འདུག་པ་ལེ། ཕརསྚ་ཝརབ་ནང་ཀོ་study, studied, studied. Play, play, played. Sing, sang, sung. Do, did, done. ཡང་དེ་ན་ཙོགས་ལ་མ་མང་པོ་ཡོད་ཀྱག། གུ་གལ་ལི་ཀ་ཉེ་རང་བཙལ་ནས་མ་མང་པོ་ཐོབ་པ་ནོག་ཧ་ལ་ལེ། དེ་ནས་ཨི་བོ་རུལ་བོ་ནོག། ནམ་ཞིག་ང་ཏི་པྲེ་ཛེནྚ་སིམ་པལ་སྐོར། སོ་རི། པཱསྚ་སིམ་པལ་ཊེན་སི་སྐོར་ལ་སྤེ་ར་བཏང་ཟ་ནས་ང་ཏི་ཅི་བཀོལ་དགོས་ས་ནོག་ཟེར་ར་ན་ཀ་ཝརབ་པོ་བཀོལ་དགོས་ས་ནོག་ཟེར་ར་ན་སེ་ཀེནྜ་ཝརབ་བཀོལ་དགོས་ས་ནོག་ཟེར་ཤེས་ཧ་ལ་ལེ། སབ་ཇེཀྚ་ནང་ཨོབ་ཇེཀྚ་པོ་ཚང་མའི་ནང་ཙོགས་ཡོང་ང་ནོག། སོ་སོ་ཅི་འདུག་ཟེར་ན་སེ་ཀེནྜ་ཝརབ། པྲེ་ཛེནྚ་སིམ་པལ་ལི་ནང་ཀོ་ཕརསྚ་ཝརབ་ཡོད་ཀྱག་ཡ་ནི་ཀི་ཨི་བོ་ཧ་ལ་ལེ། པཱསྚ་སིམ་པལ་ལི་ནང་ཀོ་ཅི་ཡོད་ཀྱག་ཟེར་ན་སེ་ཀེནྜ་ཝརབ། Study, studied. སྐྱོད་ད། Subject, object plus second verb. ཨི་ན་ང་ཏི་ཨེག་ཛམ་པལ་ཅིག་ཅོ་ན། I went to school. I went to school ཟེར་ར་ད་ཅི་སོང་སྟེ་ནོག། I བོ་ཅི་སོང་སྟེ་ནོག། སབ་ཇེཀྚ་སོང་སྟེ་ནོག། Went པོ་ཅི་སོང་སྟེ་ནོག་ཟེར་ན་སེ་ཀེནྜ་ཝརབ་སོང་སྟེ་ནོག། དེ་ནས་སྐུལ་བོ་ཅི་སོང་སྟེ་ནོག་ཟེར་ན་སྐུལ་བོ་སོང་སྟེ་ནོག་ཨོབ་ཇེཀྚ། སྐྱོད་ད་ལེ། སྐྱོད་ད། ཨི་བོ་I ཅི་སོང་སྟེ་ནོག་ཟེར་ན་སབ་ཇེཀྚ། སྐུལ་བོ་ཨོབ་ཇེཀྚ། Went པོ་སེ་ཀེནྜ་ཝརབ་སོང་སྟེ་ནོག། སྐྱོད་ད་ལེ། དེ་ན་ཙོགས་ལ་ཡང་ཟེར་ར་ན། She studied maths. She studied maths ཟེར་ར་ན་ཅི་སོང་སྟེ་ནོག། She བོ་སབ་ཇེཀྚ་སོང་སྟེ་ནོག། Studied པོ་སེ་ཀེནྜ་ཝརབ་སོང་སྟེ་ནོག། Maths པོ་ཨོབ་ཇེཀྚ་སོང་སྟེ་ནོག། སྐྱོད་ད་ལེ། དེ་ནས་པྲེ་ཛེནྚ་པཱསྚ་སིམ་པལ་པོ་ང་ཏི་ནམ་བཀོལ་ལ་ནོག་ཟེར་ར་ན། པཱསྚ་སིམ་པལ་མིནས་ཁོའི་སིལས། ཁོ་སྐུལ་ལ་སོང་། ཁོའི་མེ་ཐ་མེ་ཊིཀས་སིལས། ཁོ་ཧྱང་སྤལ་སེས། ཁོའི་ལུ་བཏངས། སྐྱོད་ད། ཁོ་སོངས། ཁོ་ཡོངས། ཁོ་ཉིད་བཏངས་ཟེར་ར་ན་དེ་བོ་ཟེར་ར་ནོག་པཱསྚ་སིམ་པལ་ཊེན་སི། ཇསྚ་ཆ་ཁན་བོ་ཧ་ལེ། ངས་ང་ཟོས་པིན། སྐྱོད་ད། I ate my lunch. I studied my mathematics. I completed my homework ཟེར་ཅེས་ཧ་ལ་ལེ། དེ་ན་ཙོགས་ལ། I played cricket. I wrote the letter. I wrote the letter ཟེར་ཅེས་ཧ་ལ་ལེ། དེ་ནི་དེ་ཚང་མ་ཅི་ཆ་ནོག་ཟེར་ན་སེ་ཀེནྜ་ཝརབ། ངས་ཅོས་པིན། ཟོས་པིན། སྐྱོད་ད། She danced in the class. ཁོ་ཀ་ལཱས་སི་ནང་རྩེས། སྐྱོད་ད། He drove the car. ཁོའི་ག་རི་ཧྲུལས། ཧྲུལས་མ་ལབ་ཧྲུལ་ཡིན་མེད་ཀྱག། ཧྲུལ་ཚར། ཡོང་ཚར། སོང་ཚར། ཟོ་ཚར། ཧྱང་སྤལ་རྩེ་ཚར། སིལ་ཚར། ཉིད་བཏང་ཚར། བྲེག་ཕཱསྚ་ཟོ་ཚར། I ate my breakfast. I ate my breakfast. སྐྱོད་ད། I played video game. I watched television. I slept at 10 o'clock. I wrote my homework. དེ་ནི་དེ་ཚང་མ་ཅི་ཡོང་ནོག་ཟེར་ན་past simple tense. སྐྱོད་ད། ཅོས་པིན། ཟོས་པིན། སོང་པིན་ཟེར་ཁན་བོ་ཧ་ལ་ལེ། ང་རེ་བ་རག་ཨི་ལེ་སན་བོ་ཧ་གོ་སྟེ་འདུག། དེ་ནི་ནེགསྚ་ལེ་སན་ནི་ནང་ང་ཏང་ཨིན་ན་བི་ནེ་གེ་ཊིབ་ནང་ཀོས་ཅན་ནང་ཀོས་ཅན་ནེ་གེ་ཊིབ་ཚང་མ་ང་ཏི་ཅོ་ཨིན། དེ་ནི་པྲེག་ཊིས་ཅོ་ཨིན་འདུག་ག་མཛད། དེ་ནི་ཀོས་ཅན་ཡོད། དྲི་བ་ཡོད་ན་ཀོས་ཅན་ཡོད་ན་དེ་ནི་ཀོ་མེནྚ་ནང་འབྲི་ཡ་མཛད། དེ་ནི་ཚང་མ་ལ་ཇུ་ལེ།